ຕຽມຂອງໄວ້ເຮັດໂອເບນໂຕມື້ອື່ນກັນຄ່ະທຸກຄົນ. ມື້ນີ້ວັນກໍຊິມາຕົ້ມເນື້ອໄວ້ ເອົາໄວ້ຖ້າເຮັດກະເພົາເນື້ອ ແລ້ວກໍຕົ້ມເນື້ອຈ້າ. ເຮົາຕົ້ມເນື້ອໄວ້ໝໍ້ໜຶ່ງເທື່ອດຽວ ສາມາດເຮັດໄດ້ຕັ້ງສອງເມນູເລີຍເດ້ຈ້າ. ກ່ອນອື່ນກໍຊິມາຕຽມໂຄງຕຽມຂອງກັນກ່ອນ. ຕະໄຄວັນກໍແຊ່ຊ່ອງຟຣີດໄວ້ ຍາມເຮົາຊິເຮັດກິນກໍເອົາໄປລ້າງກ່ອນ ແລ້ວກໍເອົາມາຫັ່ນ. ບໍ່ແມ່ນຫຍັງດອກຈ້າ ລົດຄວາມເຢັນ. ແຕ່ວັນກັບໄທເດືອນໜຶ່ງ ວັນກໍບໍ່ໄດ້ລົງຄລິບເລີຍ. ມີຜູ້ໃດຄິດຮອດແລ້ວກໍຖ້າເບິ່ງຄລິບວັນຢູ່ບໍ່ຈ້າ? ອັນຄລິບທີ່ວັນລົງກ່ອນໜ້ານີ້ ຫ່າລາງຄລິບມັນກໍຖືກປິດສຽງແມ່ຈ້າ. ຮູ້ສຶກເສຍດາຍແຮງ. ຢູ່ຫ້ອງຄັນເວລາຕຳພິກ ຫຼືວ່າຕຳອີ່ຫຍັງນີ້ ຕ້ອງເອົາຜ້າຮອງ ບໍ່ຊັ້ນກໍຕຳເທິງເຂົ່າເອົາ. ຢ້ານສຽງໄປລົບກວນຂ້າງຫ້ອງຈ້າ. ຢ້ານເຂົາເຈົ້າໂທແຈ້ງຕຳຫຼວດວ່າຫ້ອງນີ້ຄືສຽງດັງແທ້. ກະຊິຍາກອີກລະ ພາສານິຮົງໂກະກະແຮ່ງໂຈຊື່ແຮງ. ລະດັບພາສາຍີ່ປຸ່ນຂອງວັນ ຄືຈັ່ງພີ່ຈອນກັບພີ່ຄັນແລນເພິ່ນເວົ້າພາສາໄທນັ້ນລະຈ້າ. ເວົ້າຖູໆໄຖໆໄປພໍສື່ສານອອກ. ປານນັ້ນຢູ່ຍີ່ປຸ່ນຮອດ 3 ປີກວ່າພຸ້ນເດ້ນີ້. ພໍເອົາໂຕລອດໄປມື້ໆຈ້າ. ເວົ້າຮອດກັບໄທເດີທຸກຄົນ. ໂອ້ຍ ແດດປະເທດໄທຮ້ອນອີ່ຫຼີອໍຫຼໍ. ສາວຍີ່ປຸ່ນກັບໄທກະຂາວອຸ່ນປຸ້ນພຸ້ນລະ. ບັດຍາມກັບມາຍີ່ປຸ່ນແຫຼປື້. ມື້ຍ່າງເອົາຂອງຝາກໄປໃຫ້ປະທານ, ປະທານວ່າ ໂອ້ ເທີກັບໄທມາໂຕນີ້ໜ້າເທີດຳວ່າຊັ້ນ. ຂະໜາດປະທານຍັງວ່າໂຕດຳເອົາ. ກັບໄທໄປກະຈະເລີນອາຫານແຮງທຸກຄົນ. ກັບມາຮອດຍີ່ປຸ່ນປະເທດເພື່ອນບ້ານວ່າ ໂອ້ ເທີຟູໂຕຕາຂຶ້ນໂຕນີ້ວ່າຊັ້ນ. ເທີອ້ວນຂຶ້ນນາວັນຊັງວ່າຊັ້ນ. ສະແດງວ່າເທີກິນອາຫານໄທມາຫຼາຍເດ້ນີ້. ເພິ່ນວ່າອົດທົນອີກປີກວ່າເດີ ດຽວເທີກໍໄດ້ກັບໄປກິນອາຫານໄທຍາວແລ້ວວ່າຊັ້ນ. ຂໍອະໄພສຽງທີ່ພາກບໍ່ເຂົ້າກັບກິດຈະກຳທີ່ເຮັດ. ຝາກຕິດຕາມອີ່ຫຼ້າແດ່ເດີຈ້າ. ຈ້າເນ.